ಅದು ಮಟ್ಟ ಆದರೆ ನೇನೇ ಇದು ಕೆಲ ಸುಯಸ್ಸಿನಾಸಿಮಿನಿ. ಏಯ್ ಏಮ ತಮಾಯ್ ವೇನದಾವಾಗೆ ನಿಮಿ ವೇನದ ಕೊಹಮದ ತಿದ್ದಿನಾಗೆಮ ಮೂರು ಸಮಾಂತರವ ಲಂಗೆಯ ಸಪು ಮೋಹತಕಟ ಎಸ್ಸಿ ಏ ಮೂನಟ ಯಂತಂ ದೆತುಲ್ ಲಂಕಲಾಯ್ ಸಾಗರ ವಡಾ ಚಾಕ್ತಿಮಲ್ಲೆಸ ಏವ ಲಂಕರಗತ್ತೇ ತದ ವ್ಯಾಸ್ಯ ಹಾಂತಾನ ಕಂದುಮತ ಹಿನ ಬುಬುರದ್ದಿ ಸಪು ದ್ಯಾಸ್ ಪಿಯಾಗನಮ ಏ ಪಾಸ ಶಾಂತರೆಸ ವಿನಗತ್ತಾಯ್ ಸಪು ಸಹನ ವಿಲಾವಾಕ್ ಏ ಪುಂಚೆಂದಿ ಓಗೆ ಪಪೂಟ ಬರ ಉಣ್ಣಾಯ್ ಮುಳು ಮೆದ ಮಾನೂರಮ ಸೀತಲಿ ಮಿದಿಲ ಮೇವನ್ ರಾಯಕ ಪುರಾ ರಯಮಹು ತುರುಳೆ ಇನ್ನಟ ತರಂ ಅಪ್ರಮಾಣ ಲೋಭಕಮ ಸಪೂಟ ದೇನ್ನೆ ತಿನ್ನ ಆಯ್ ನೂರ ಟೌಮಟ ಆವೆ ಪೊಡಿ ಕುಡಿ ಅಟಿನಿ ಸಂಗರಾಜ ಮಾವತಮ ಕಲೋರಿಂಗ್ ವ್ಯಸೀತಿಪುಣಿ ಹವಸ ಹತ್ತಟ ಪಮನ ತಿಬ್ಬಿ ರೈ ನಮೈಟ ದಹೈಟ ಅತಿ ಕಲೋರೆ ಕುಡಿಯ ಅಟಿಂಗ್ ಹೌ ಸಮಗಮ ವ್ಯಸ್ಸೆ ಸಂಗರಾಜ ಮಾವತಿ ಅದ್ದಿ ಸಪುಗೆ ಹಿತರ ಪುದುಮಾಕಾರ ನಿವನದ್ದೆನುನಿ ಮೇ ಗೆವಿನ್ನೇ ಜೀವಿತೆ ಲಸ್ಸನಮ ದವಸ್ ನುವೇದ ಸಪು ಎಂಗೆ ಬಂದವಟ ಗೊಸ್ ಬಡಟ ಆ ಸಾಗರಗೆ ಸುರದ ತವತ್ತದಿಂ ಬಡಟ ತಬಾಗತ್ತಾಯ್ ಸಾಗರಾಯಿ ಮಾವ ಇತಿ ರೇಟ ಮತಾಕ್ವಿನ್ನೆ ಸಾಗರ ಸಿನಾಸುನಿಯೆ ಓಗೆ ಮೂನ ತಿಬುಣಿ ಸಪುಗೆ ಮೂನ ಅದ್ದರಮಯ ಕುಡಹೇವನ ಅಟವೋ ಹೀನಿ ಎಲಿಯನ್ ಸಪುಗೆ ಹೀನಾವ ಲಸ್ಸಂಟಿ ದೆಕಗತ್ತಾಯ್ ಪೇಗಟ ವತಾವಕ್ ಮಾವ ಮತಾಕ್ವಿನು ಅದ ನೇ ವಿನಾಡಿಯಗಟ ವತಾವಕ್ ಏತ್ ನೇ ತಪ್ಪರಿಗಟ ವತಾವಕ್ ನೇ ಏನಂ ಹುಸ್ಮಗನ್ನ ವಾರ್ಯಾಕ್ ವಾರ್ಯಾಕ್ ಪಾಸ ಮತಾಕ್ಕಿನವ ನಿದಾಗತ್ತತ್ ಏರ್ನತ್ ಕೇವತ್ ನೇವತ್ ಮೊನಾಕಲತ್ ಮಟ ಚೂಟಿ ಮೆನಿಕೋ ಮತಾಕ್ಕಿನವ ಮಟ ತೆಹಮಯ್ ಸಪು ಕಿಟಿ ಕಿಟಿ ಓ ಅಲ್ಲಾಗನಮಿ ಗೀವಾಯ ಸಾಗರಯ್ಯೆ ಜನಿನ್ ಲುಕುಮಂಡಾರಲ ಎಕ್ಕ ಮಂಗ್ ಹಿಟಿಯಟ ಏಕ ದೆಕ್ಕಟ ದುಃಖಿನ್ ನೆಪಾ ಮೇ ಕೆಲ್ಲ ವಾಗಿನಿ ಏಯ್ ಏಯಾ ಇತಿ ಏಯ ಚೂಟಿ ಮೆನಿಕಟ ಆದರೇವೇ ಏಹಂಡ ದುಬಲೆಯ ಅಸರ್ಣೆಯ ಸಪು ಮಹಾವ್ಯಸ್ಸಿ ನೆವತಿ ಓಹುಗೆ ಅತಕಿಂಗ್ ಅಲ್ಲಾಗತ್ತಾಯ ಮೇ ವ್ಯಸ್ಸಟ ಮುವಾವಿನ್ನಟ ಮೇ ಕುಡಹೆವನ ಮದಿಯ ಏ ತಿಮಿನ ಬಾವ ದೆನೆನ್ನೇ ನೆದ ಮಂಗ್ ಆದರೆ ದೆಕ್ಕೆ ಮೇ ಎಸ್ಸಲಿಂಗ್ ಫಾರ್ಮ್ ಹೌಸ್ಗೆ ಮೇ ಎಸ್ಸಲಿನ್ ದೆಕ್ಕ ಆದರೆ ಏಕ ಆಯ್ ಕವದಾವತ್ ಕಾಗೆವತ್ ಎಸ್ ದೆಕ್ಕಿಂ ಪೇನ್ನೆ ಏಕ ಪಪು ಎಂದಿಲಿ ಇವರಾಯ್ ತೇರುನಾದ ಜನಿಲ್ ಲುಗು ಬಂಡಾರ್ಲ ಆದರೆಗೆನ ಮುನಾದ ದಾನ್ನೆ ಲಂಗೈದಿದ್ದಿ ಪಿರಿಮಿ ಲಂಗಿಂಗಿನ ಪೀಲಿಂಗ್ ಅದ ಎನ್ನೆ ಮೇವಾಗೆ ಅಹಿಂಸಕ ಸೂಂದಾಕ್ ನಿಮೇ ತೇರುನಾದ ಸಾಗರಯ್ಯೆ ಸಪು ದೇತಿಮ್ಮ ಅಲ್ಲ ಎಸು ಆಯ್ ಸಾಗರ ಕುಡಿಯಾಗೆ ಹಿಸ ಪೆತ್ತರ ಕಲೆಯ ಅಪಿಯಂ ಇನ್ಪಸು ನೂರ ನಗರಿಟ ಎನತೆ ದಿದಿನಾಮ ಕಥಾಕಲೆ ಎನತ ಸಪು ಮುಳು ನೂರಿಮ ಸೆಂಗವೆನ್ನಟ ಸಿತಾಗಿನ ಮೀನ್ ಕುಡಿಯವನೆಯಾಟ ಹೋಗೆ ಪಪುತುರ ಅಸ್ಸಟ ಗುಲುವಿ ಉಣ್ಣಾಯ ಮುನಾದ ರೇಟ ಕಾಣೆ ಯಾಲುವ ತಾವಮ ಅಪಿ ಮುನುವಾರಿ ಹತಾಗಿನ ಕಾಣವ ಮುನಾದ ಯನಗಮಾನ್ ಪಾನರ ಯಾನವ ಸಂಬೋಲಿಯ ಕದಾಗಿನ ಕಾಣವ ದೈವೇ ಕೋಹಮ ಊಟ ಸೆಲಕುವುದ ಕಮಕ್ ನೆತ ಏ ಪಾಪುವಟ ಗಿಂದರಕ್ ನೊದೆನುವನ ಹೊಂದಯ ಹದವತಿನ್ ದುಃಖಿಂದಿವಿಂದ ಜೀವಿತೆ ವಿನಿವಿನ್ ದುಃಖಿದಿನ್ನಟ ಊಟ ಜೀವಿತೇಮ ಅಪಾಯಾಕ್ವೇ ನೂರ ಕಾಗಿಲ್ಸಿಗ ಅಸಲು ಮಾರಹೇವನೆ ಆಟ ದಿದ್ದನಾಮ ನೆವತಿನೆ ಮೈ ಅನ್ನ ಪರಿಸ್ಸಮಿಂಗ್ ಹೊಂದೇ ಸಾಗರ ಹಿಸವೆನುವೇ ಸಮುಗನ್ನಟ ಮೊಹತಕಟ ಪೆರ ಸಪೂ ಅಲ್ಲಾಗಿನೂನ್ ಕುಡೆಯ ಪಾರ ದೆಸಟ ಪಾತ್ಕರ ಏಟ ಮುವೇ ಏ ಮುವ ತಪ್ಪರೇಕಡ ಸಿಪಗತ್ತಾಯ ಇನ್ಪಸು ಏ ವ್ಯಾಸೇಮ ಕಾಗಿಲ್ ಸೆದರ ದುವಗಿಯಾಯ ಮೋಹತಗಡ ಕಲಿ ಮೇ ಕುಡೇವನಿ ಉನ್ ಸುರಂಗನಾವಿಯ ದೆನ್ನೆತ ಕುಡೇವನಿ ಅಟಯತ್ತೆ ತನಿಕಮತ್ ಪಾಲುವತ್ ಪವನಿ ಸಾಗರ ಫುರ್ಸಿಟಿ ವೀದುರಿಂ ಪಿನನ ಅಗೇ ರುವ ದಿಸ ಬಲಾಗಿನ ಮೊಮ್ಮೆಯ ಜನಿದ್ಗೇತ್ ಸಪುಗೇತ್ ಮಂಗಲ್ಯಟ ಸ್ಕೇಲ ಸೂದ ನಮಿ ಲುಕು ಭಂಡಾರ ಪೌಲ ನಿತರ ನಿತರ ನೂರ ಗೆದರಟ ಅನ್ನಟ ಇನ್ನಟ ವಿಯ ವಿಶೇಷನ್ ಜನಿತ್ ಲುಕುಭಂಡಾರ ದವಸಕಟ ವತಾವಕ್ಕೋ ನೂರ ಗೆದರಟ ಇನ್ನಟ ಪಟಂಗತ್ತೆ ಓಹು ಏನ ನಿಶ್ಚಿತ ವೆಲಾವಾಕ್ ತಿಬುನೆನೆತ ಸಮಾಹಾರ ದವಸಲಹು ಮಹಾರಾಯಟದ ಕಡಾ ಪಾತುವೇ ಓ ಏಮ ಏನ ದವಸಕ ಸಪೂನ್ನೆ ಸಹಲು ರೇಂದುಮ ಕೆಂದಗೆನ ನೂರ ಗೆದರ ಇದಿರಿಪಸ ಕೊರಿಡೋವೆ ದಿಗ ಸಿಮೆಂತಿ ಬಡಿ ಇಂದಗೆನೆ
මිදුලන් නිවසත් අතර ඇති අඩි 10ක් පමණ දිග සුන්දර කොරිඩෝව නිමාවන්නේ මේ දිග පියකට පෙළෙනි. රාත්‍රී 9:10 පසූ පසුව මෙතන ඉඳගෙන නිසංසල රෑ අහස දෙස බලාගෙන ඉන්නට අද පමණක් නොව එදාද සපු ආශාවෙන් උන්නායි. සිමෙන්ති පඩියේ වාඩි වී කවාකාර කුළුණට බර වී සිටිද්දි පහළ මිදුල දෙසින් එන සීතල කෝපි මල් සුළඟ එහෙමම පැමිණ මුහුණට වදී. ඒ හරියට ආදරවන්තේ රහසින් දෙන හාද්දක් වැනිය. සපු දැස් සෙමින් පියාගෙන වෙන්න උන්නායි. ඇගේ දැස් පුරා හදවත පුරා මෙවිමේ පෙන්නේ අවසන් දවසේ පුංචි කුඩ හැවන යටින් එද්දි ඒ මුහුණ තිබූ අයුරුය. මේ ඇස්වලට ලංලංව තිබූ ඒ දැස්වල අහිංසක පාට තවම සපුට මතකය. මේ වගේ රැක ඔයා හෙමින් මගේ ළඟට ඇවිත් ඉන්නව නම් එහෙම වුණා නම් මේ වගේ රැක කොච්චර ලස්සනද. සපු සිතින් කීවාය. අලුතින් පිපුණු අඹ මල්වල සුවඳ රෑ හුළඟේ පාවි ආවේ. සපු දිග සුසුමක් හෙළුවාය. මේ රැය මේ ගල්න සඳ රැස් මේ සුවඳ සියල්ල වැඩක් නැත. ඔහු ළඟ නැතුව මුළු රැයම පාළුය. රැයේ නිසංසල බව බිඳිමින් වාහනයක ශබ්දයක් මුළු පරිසරයම හිරිවට්ටමින් පහළ සිටාවේ. සපු ගැස්සීමෙන් දිනෙත් දැරියාය. ඇයට නැගිට ගන්නටත් වෙලාවක් තිබුණේ නැත. ජනිල් ලොකු බණ්ඩාරගේ වාහනේ පඩිපෙල් ළඟටම විත් නතර විය. කරන්නට දෙයක් නැතිකමට සපු එහෙමම උන්නාය. නැගිටොත් මීට වඩා දෙයක් ඔහු දැකගනු ඇත. කොහොමත් දැන් ඔහු මේ ශරීරය අපිරිසිදු කරනු ඇත. ජනිල් ලොකු බණ්ඩාරාවේ කොට කලිසමකුත් අමුතුම කමිස්සෙකුත් ඇඳගෙන සපතු දෙකක්ද තමාගෙන ඔහුගේ සමහර වැඩ හොඳ දොස්තර මහත්තයෙකුට ගැළපෙන වැඩ නොවේ. සමහරක් දවස්වලට ඔයා ලස්සන්ට සරමක් ඇඳගෙන අධික කමිසයක් ඇඳගෙන ෆාම් හවුස් එකට එනවා. ඒ සීතලින් ඔයා නාලා ඉන්නේ. එහෙම ආපු දවසට මම මොනතරම් ලෝභකමින්ද ඔයා දිහා බලා උන්නේ. සපු සිතින් සිතින් සාගර ගැනය. ඒ අතරවාරයේදී ජනි සපු ළඟටම පැමිණ අවසානයේ. ජනිත්ගේ තියුණු දෙනෙත් කෙල්ලගේ සුන්දර වතපුරා වේගෙන් දුවන්නට විය. සපු රෑඳුම උඩින් ඇඳවුන් හවුස් කෝට් එකේ පියන්පතින් විවුරෝ නිරුවත් පපුව වසා ගත්තාය. එහෙත් ඒ පියුරු ඒ වෙද්දි ජනිත් දෙනෙතින් විඳ අවසානයේ.